ມາພໍ້ກັນອີກແລ້ວທຸກຄົນ, ມື້ນີ້ກະຊິພາໄປເບິ່ງເນາະ ບັນຍາກາດຢູ່ສວນຄືເກົ່າ. ເຊິ່ງມື້ນີ້ເມຍກະມີແຜນເນາະ ຢາກໃຫ້ເຮົານີ້ຕິດຕັ້ງໄຟ ໂຄມໄຟເພິ່ນທີ່ເພິ່ນຊື້ມາເນາະ, ເພິ່ນວ່າເອົາໄປໃສ່ຢູ່ສວນນີ້ຄືຊິງາມຄັກ ເພິ່ນວ່າເນາະ. ຫຼັງຈາກມາຮອດສວນແລ້ວກະຄືເກົ່າແຫຼະທຸກຄົນເນາະ, ຕັດເອົາໄມ້ໄຜ່ຢູ່ໃນກໍຂອງເຮົາເນາະ. ຊ່ວງນີ້ໜໍ່ໄມ້ກະອອກຫຼາຍໆ ແຖມຕົ້ນໄຜ່ເຮົາກະຫຼາຍເນາະທຸກຄົນ, ເພາະວ່າບໍ່ຄ່ອຍໄດ້ໃຊ້ວຽກໃຊ້ງານປານໃດ, ດົນໆມີວຽກຈັ່ງໄດ້ຕັດເນາະ. ຫຼັງຈາກມື້ທີ່ເຮົາເຮັດຄອກໃສ່ຢູ່ບ່ອນກໍໜໍ່ໄມ້ເນາະ, ມາບັດນີ້ອອກໜໍ່ຫຼາຍໆເນາະ, ຝົນຕົກດິນແດ່ ບວກກັບເຮົາເອົາໃບໄມ້ ຫຼືວ່າເສດໃບໄມ້ເນາະ ທີ່ມັນເນົ່າມັນເປື່ອຍໄປໃສ່ ງາມຄັກເນາະ, ເຮັດໃຫ້ໜໍ່ໄມ້ປົ່ງອອກຫຼາຍໆ. ຕັດແກງກິນກະຫຼາຍເທື່ອແລ້ວເນາະທຸກຄົນ, ແຕ່ວ່າກະຍັງອອກເລີຍຢູ່. ຫຼາຍຄົນກະບອກວ່າ ຖ້າຢາກໃຫ້ໜໍ່ໄມ້ອອກໜໍ່ຫຼາຍໆນີ້ ແມ່ນໃຫ້ຕັດລຳໄຜ່ທີ່ວ່າມັນເກີດມັນແກ່ອອກໄປຫຼາຍໆເນາະ, ແລ້ວຈົ່ງໄວ້ປະມານສາມສີ່ລຳ, ມັນຈະເຮັດໃຫ້ໜໍ່ໄມ້ຂອງເຮົານີ້ແຕກໜໍ່ອອກມາດີ ເພິ່ນວ່າ. ອັນນີ້ກະຍັງບໍ່ທັນໄດ້ລອງເນາະທຸກຄົນເນາະ, ກະເລີຍວ່າເອົາຈົ່ງລຳໄວ້ເຮັດວຽກເຮັດງານ ຫຼືວ່າໃຊ້ໄມ້ຂອງມັນດີກວ່າເນາະ, ໃຊ້ເຮັດຮົ້ວເຮັດຮາວຫຍັງກະໄດ້. ໄມ້ໄຜ່ມີແຕ່ລຳງາມໆຢູ່ໃນສວນ. ແລະອີກຢ່າງເຮົາກະມີແຜນວ່າຊິປູກຖຽງນ້ອຍເນາະທຸກຄົນ, ກະຄືຊິໄດ້ໃຊ້ໄມ້ໄຜ່ເຮົານີ້ແຫຼະຢູ່ໃນກໍເນາະ. ຕັດພາບມາທາງນີ້ກະສຳເລັດເສັດສິ້ນເນາະ ສຳລັບເສົາໂຄມໄຟຂອງເມຍເນາະ, ສອງເສົາທີ່ວ່າເພິ່ນຢາກໄດ້ຫັ້ນແຫຼະ. ຫຼັງຈາກນັ້ນເຮົາກະຍ່າງເຂົ້າໄປໃນສວນເລີຍເນາະ ເພື່ອວ່າມາຕິດຕັ້ງໃຫ້ເພິ່ນວ່າຊິເອົາມຸມໃດ, ເພິ່ນວ່າເອົາຢູ່ທາງໜ້າເດີເຮີ້ຍເດີ. ທຳອິດກະເວົ້າວ່າຊິເອົາຢູ່ບ່ອນໜອງພຸ້ນ, ໂອ້ຍ ມັນບໍ່ງາມດອກ, ເພິ່ນວ່າເອົາຢູ່ທາງໜ້ານີ້ແຫຼະ ລອງໃສ່ເບິ່ງມັນຊິເປັນຈັ່ງໃດ ເພິ່ນວ່າ. ເອົ້າ ກະຈັດໃຫ້ເພິ່ນຕາມຄຳຂໍໂລດແຫຼະເນາະ, ຂອງແນວເພິ່ນມັກຢູ່ນີ້ກະຈັດໃຫ້ເພິ່ນຢູ່ນີ້ໂລດ. ເຊິ່ງໂຄມໄຟທີ່ວ່າເອົາມາໃສ່ມື້ນີ້ກະຄືໂຄມໄຟໂຊລາເຊວເນາະທຸກຄົນເນາະ, ເປັນຕະກຽງແບບຄ້າຍໆຕະກຽງເຮົາແນມມາເນາະ. ຍາມກາງຄືນມັນຈະເຮັດໃຫ້ແສງແບບອອກສີເຫຼືອງຈັກໜ້ອຍ ກະງາມແຫຼະທຸກຄົນເນາະ. ເມຍວ່າລອງເອົາມາໃສ່ເບິ່ງ ບາດເທື່ອມັນງາມ ຂ້ອຍຊິຊື້ມາຕິດຕັ້ງໃຫ້ມັນອ້ອມສວນເລີຍ ເພິ່ນວ່າ. ໂທ້ຍ ເມຍຂ້ອຍຊິມາຊິຈັດໜັກຈັດເຕັມແທ້ເນາະ. ເອົາ ຫຼັງຈາກນັ້ນກະຫ້ອຍໃຫ້ເພິ່ນເນາະ ສຳເລັດເສັດສິ້ນ ຖືວ່າຈົບໄປພາລະກິດມື້ນີ້ເນາະ. ກະມາຕໍ່ກັນຢູ່ແຄມໜອງບົວ, ເພິ່ນຍັງບໍ່ແລ້ວກັບໜອງບົວນີ້ແຫຼະທຸກຄົນເອີຍເນາະ. ມາຕັດຕໍໄມ້ໂຕນີ້ອອກ ເພາະວ່າເພິ່ນຊິເຮັດໂຊນນັ່ງຫຼິ້ນ, ເພິ່ນວ່າຊິສັ່ງດິນມາຖົມ ແລະຊິເຮັດເປັນບ່ອນນັ່ງຫຼິ້ນຊົມວິວໜອງບົວ ເບິ່ງໜອງນາ ເບິ່ງໜອງປາພຸ້ນເນາະ. ໂອ້ຍ ກະຫຼາຍໆເນາະ ແຜນເມຍກະໄດ້. ຕັດມາທາງນີ້ກະບໍ່ທັນແລ້ວອີກ ໂຄງການໜອງບົວພຸ້ນເນາະ. ຫຼັງຈາກທີ່ວ່າຜົວປ້ານໄປໃຫ້ມື້ກ່ອນ ກະວ່າສຳເລັດເສັດສິ້ນແລ້ວ ຍັງບໍ່ຄັກອີກເດ້ທຸກຄົນເອີຍ. ມາສັ່ງໃຫ້ເຮົາເປັ່ງນ້ຳອອກເນາະ, ກະມາປ້ານໃໝ່ໃຫ້ມັນກວ້າງໆ, ເພິ່ນວ່າຊິເອົາຕົ້ນພ້າວມາປູກລຽນແຕ່ພຸ້ນມາເລີຍ ຈົນຮອດສຸດຫຼັງສວນພຸ້ນ ເພິ່ນວ່າ. ໂອ້ຍ ແຜນເມຍນີ້ກະຮ້ອຍວັນພັນແຜນ ຄືວ່າອີ່ຫຼີເນາະ, ມີແຕ່ແຜນໃໝ່ມາເລີຍຢູ່. ຜູ້ຜົວນີ້ກະບໍ່ຈັກຊິເຮັດນຳແລ້ວເນາະທຸກຄົນເນາະ, ກະມີແຕ່ວ່າເຮັດຕາມຄຳສັ່ງເມຍຄືເກົ່າ. ຄັນຊິຖຽງເພິ່ນກະຖຽງບໍ່ໄດ້ເນາະທຸກຄົນ, ເພາະວ່າຖຽງເມຍມັນບໍ່ຄືຖຽງນາ ຄືເພິ່ນວ່າອີ່ຫຼີເນາະ. ເຫັນບໍ່ ຈົ່ງຮ່ອງກາງໄວ້ ບໍ່ແມ່ນຫຍັງເດ້ທຸກຄົນເອີຍ, ຊິເອົາດິນໄປລົງເນາະ, ກະເລີຍວ່າປ້ານຄູໂຕນີ້ມາລັດໄວ້ທາງໜ້າ ແລ້ວກະມີອີກຄູໜຶ່ງລັດຢູ່ທາງຫຼັງນະ, ທາງກາງກະເອົາດິນມາໃສ່ ເພິ່ນວ່າໃຫ້ມັນເຕັມ ເປັນຄັນຄູໃຫຍ່, ກະເອົາຕົ້ນພ້າວມາປູກຍາວເລີຍ ເພິ່ນວ່າ. ໂອ້ຍ ແຜນເມຍ ຄັນແມ່ນລົດຖອກດິນເຂົ້າມາໄດ້ ຂ້ອຍກະຊິສັ່ງມາຈັກຫ້າລົດແຫຼະ ມາຖອກໃຫ້ເພິ່ນເນາະ, ເພິ່ນມັກໃຫຍ່ສ່ຳໃດກະເຮັດ. ແຕ່ວ່າຊ່ວງນີ້ມັນດິນຫຼົ່ມດິນນາ ມັນແບບວ່າມັນອ່ອນ ລົດເຂົ້າກະບໍ່ໄດ້ເນາະທຸກຄົນ, ແຖມທາງເຂົ້າມັນກະຍາກໆແດ່. ຈຳເປັນຊິໄດ້ເອົາດິນຢູ່ໃນໜອງບົວນີ້ຕິມາໃສ່ໃຫ້ເພິ່ນເນາະ. ເອົາ ກະຖືວ່າສຳເລັດເສັດສິ້ນເນາະ ການຕິດຕັ້ງໂຄມໄຟໃຫ້ເມຍ. ເປັນຈັ່ງໃດທຸກຄົນ ງາມຢູ່ບໍ່? ສຳລັບຄລິບນີ້ກະຈົບພຽງເທົ່ານີ້ເນາະທຸກຄົນ, ດຽວພໍ້ກັນໃໝ່ໃນ EP ຕໍ່ໄປເດີ ວ່າເຮົາຈະເຮັດຫຍັງແດ່ຢູ່ໃນບ້ານສວນຂອງເຮົາ. ສຳລັບຄລິບນີ້ຂໍຕົວໄປກ່ອນ, ດຽວພໍ້ກັນໃໝ່ເດີ.